ວັນນີ້ເຮົາຈະພາເພື່ອນໆມາທຳພະໂລ້ຕີນໝູໃສ່ໄຂ່ກັນນະເຈົ້າ. ອັນນີ້ຕີນໝູເຮົາຕົ້ມໄວ້ຕັ້ງນານແລ້ວນະເຈົ້າ ເພື່ອໃຫ້ມັນເປື່ອຍ. ຫຼັງຈາກນັ້ນເຮົາກໍນຳໄຂ່ຕົ້ມທີ່ປອກເປືອກແລ້ວລົງໄປໃສ່. ເຮົາຈະປຸງລົດດ້ວຍຜົງສຳເລັດນະເຈົ້າ, ເຮົາຈະບໍ່ໃສ່ອີ່ຫຍັງເພີ່ມໃຫ້ມັນລະ. ແຕ່ເຮົາຈະແຕ່ງສີເພີ່ມດ້ວຍຊີອິ້ວດຳໃຫ້ໜ້ອຍນະເຈົ້າ. ແລ້ວເຮົາກໍຈະຕົ້ມຕໍ່ໄປເລື້ອຍໆເລີຍ ຈົນນ້ຳແຫ້ງນະເຈົ້າ. ແລ້ວເຮົາກໍຈະຈິມລົດໃຫ້ຄ່ຳ, ຖ້າຈາງຫຍັງເຮົາກໍຈະເຕີມລົງໄປ. ອັນນີ້ຄືເສັດຮຽບຮ້ອຍແລ້ວນະເຈົ້າ, ເປື່ອຍລະ, ນ້ຳກໍແຫ້ງໄດ້ທີ່, ຊິມລົດແລ້ວກໍພໍດີແລ້ວເຈົ້າ. ເອົາໄປຕັກໃສ່ຖ້ວຍກັນເລີຍ. ຫອມຂະໜາດເລີຍເຈົ້າ, ແລ້ວກໍງ່າຍໂຕຍ. ເຮົາບໍ່ຕ້ອງໄດ້ຕຽມເຄື່ອງຫຍັງສັກຢ່າງເລີຍ, ເຮົາແຄ່ໃຊ້ຜົງສຳເລັດທີ່ເຂົາມີຂາຍຕາມທ້ອງຕະຫຼາດນະເຈົ້າ, ເຮົາກໍເອົາມາທຳເລີຍ. ຫອມໜ້າກິນຂະໜາດເລີຍເຈົ້າ, ຕີນໝູກໍນຸ້ມໆ. ເຮົາຈະໂລຍໜ້າດ້ວຍຜັກປ້ອມຕົ້ນຫອມນະເຈົ້າ. ອັນນີ້ມັນມີຜັກຄະນ້ານະເຈົ້າ, ແລ້ວກໍຖ້າບາງຄົນຊອບນ້ຳຈິ້ມກໍທຳນ້ຳຈິ້ມປ່ຽວນະເຈົ້າ ກັບພະໂລ້ນະເຈົ້າ. ນີ້ກໍເຂົ້າຫຸງລຳຂະໜາດເລີຍເຈົ້າ.